ܘܡܝܬܐ، ܕܐܝܬ ܠܗ ܚܕܐ ܬܫܥܝܬܐ ܥܬܝܩܬܐ، ܘܒܢܘܢ̈ܐ ܗܡܫܐ ܗܘܝܐ ܝܢܐ ܘܐܝܟ ܕܡܫܘܡܗܐ ܝܢܐ، ܡܬܢܐ ܕܐܝܩܪܐ ܘܐܪܚܘܬܐ ܠܟܠ ܚܕ ܣܢܝܩܐ ܘܡܘܠܝܨܐ، ܘܕܡܨܝܐ ܝܢܐ ܕܟܠܝ ܩܡ ܟܠ ܣܘܝܦ̈ܐ ܕܩܝܬܐ ܝܢܐ ܒܐܬܪܐ ܘܦܢܝܬܐ. ܟܕ ܐܘܦ ܗܝ ܐܝܬ ܗܘܐ ܠܗ ܚܕ ܣܗܡܐ ܓܘܪܐ ܡܢ ܥܘܕܪܢܐ ܕܣܝܥܬܐ ܥܠܝܬܐ ܕܨܒܘ̈ܬܐ ܕܟܠܕܝ̈ܐ ܐܬܘܪ̈ܝܐ ܣܘܪ̈ܝܢܝܐ. ܐܗܐ ܘܩܝܡ ܠܗ ܣܝܥܬܐ ܕܢܘܗܕܪܐ ܒܒܢܝܬܐ ܕ25 ܒܬܘ̈ܬܐ ܘܐܘܢܐ ܘܢܨܒܬܐ ܕܡܟܝܢܐ ܕܬܦܪܝܬܐ ܕܒܪܩܐ. ܘܛܥܝܢ ܠܗܘܢ ܡܢܬܐ ܒܢܘܢ̈ܐ ܡܢ ܣܝܥܬܐ ܠܕܐܢܝ ܬܪ̈ܡܝܬܐ ܬܫܡܫܬܢܝ̈ܐ، ܘܕܦܝܫ ܠܗܘܢ ܥܒܝܕܐ ܩܬܝܗܝ، ܘܐܢܝ ܒܚܙܝܐ ܠܡܬܝܗܝ ܒܙܝܕܐ ܘܒܪܘܚܐ. ببداية ܕܐܡܪܚ ܗܘܐ ܒܣܝܡܐ ܪܒܐ ܪܒܝ ܣܪܟܝܣ ܘܕܐܢܐ ܫܘܠܢ̈ܐ ܕܝܠܗ ܦܠܚܐ ܠܗ ܩܐ ܟܠܗ ܡܠܬ ܘܟܠܗ ܡܬܘ̈ܬܐ بدون تفرقة. ܘܐܚܢܝ ܪܒܐ ܝܘܚ ܚܕܝܐ ܐܢܫ̈ܐ ܕܡܬܐ، ܘܐܝܟ ܫܡܥܚ ܪܒܐ ܐܢܫ̈ܐ ܕܡܬܘ̈ܬܐ ܟܠܗ ܝܗܘܝ ܚܕܝܐ. ܐܡܪܚ ܚܕܝܐ ܘدائما ܫܡܐ ܕܪܒܝ ܣܪܟܝܣ، ܝܥܢܝ ܙܥܘܪܐ ܘܓܘܪܐ ܗܕܝܐ ܝܕܥܝ ܠܗ ܐܢܫ̈ܐ ܟܠܗ. ܘخدمات ܕܝܗ ܗܘܝ ܒܣܝܡܐ ܪܒܐ، ܪܒܐ، ܪܒܐ ܒܣܝܡܐ ܠܕܐܢܐ ܫܘܠܢ̈ܐ ܕܡܠܬܐ، ܘܕܝܠܗ ܐܢܐ ܐܢܫ̈ܐ ܡܒܘܪܒܙܐ ܗܘܠܗ ܡܓܡܘܥܐ ܠܗ ܓܘ ܡܬܘ̈ܬܐ ܕܐܘܚܕܕܐ. ܘܐܚܢܝ ܒܥܝܚ ܗܡܫܐ ܐܢܫ̈ܐ ܕܡܬܘ̈ܬܐ ܘܐܬܠܝܬ ܠܗ ܡܬܘ̈ܬܐ ܗܘܝ ܚܘܒܢ̈ܐ ܘܐܬܠܝܬ ܠܗ ܐܪܐ ܒܠܟܐ ܝܗܒܝ ܠܗ ܐܪܐ. مثلا ܐܝܬ ܚܕ ܐܢܫ̈ܐ ܪܒܐ ܗܘܠܗ ܡܒܘܪܒܙܐ ܓܘ ܕܘܢܝܐ، ܗܘܠܗ ܪܩܐ ܡܢ ܡܘܨܠ، ܪܩܐ ܡܢ ܒܨܪܐ، ܪܩܐ ܡܢ ܕܘܟܢ̈ܐ. ܝܥܢܝ ܛܠܒܚ ܡܢ ܐܢܫ̈ܐ ܕܡܬܘ̈ܬܐ ܕܐܝܬ ܠܗ ܐܪ̈ܥܬܐ ܨܦܝܝ ܘܕܘܟܬܐ ܨܦܝܝ، ܚܕܟܐ ܗܝܪܝ ܠܗܘܢ ܐܢܝ. ܝܥܢܝ ܠܝܬ تفرقة بين مثلا ܕܐܡܪܝ ܦܠܢ ܡܬܐ ܘܦܠܢ ܡܘܨܠ ܝܠܗ ܘܒܨܪܐ ܝܠܗ، ܘܠܐ ܒܥܝܚ ܐܡܪܚ ܟܠܕܢܝܐ ܘܐܢ ܐܚܪܢܐ، ܟܠܢ ܐܚܢܝ ܚܕ ܡܠܬ ܝܘܚ ܘܣܘܪ̈ܝܐ ܝܘܚ. ܒܫܡܐ ܕܣܘܪܝܘܬܐ ܫܘܕܝܘܝܬܐ ܕܐܢܐ ܐܢܫ̈ܐ ܕܠܐ ܒܪܒܙܝ ܓܘ ܕܐܝܐ ܕܘܢܝܐ. ܘܟܡܐ ܕܐܚܢܝ ܡܩܪܒܚ ܠܗ ܐܠܢ ܗܪ ܚܘܒܢ̈ܐ ܒܗܘܚ ܙܝܕ ܚܘܒܢ. ܘܗܪ ܗܕܟ ܕܐܡܪܚ، لازم ܟܠܚ ܫܟܪܚ ܪܒܝ ܣܪܟܝܣ ܬܐ ܕܐܘܐ ܡܢܕܝ ܕܝܠܗ ܥܒܕܐ ܬܐ ܟܠܗ ܐܢܫ̈ܐ ܘܬܐ ܟܠܗ ܣܘܪܝܘܬܐ. ܒܠܐ ܗܠ ܗܕܝܐ تقريبا 10 ܒܬ̈ܐ ܐܝܬܠܢ ܐܢܐ، ܘ25 ܐܚܪܢܐ 30 ܐܚܪ̈ܢܐ، ܘ30 ܐܚܪ̈ܢܐ ܐܝܬܠܢ ܐܫܬܝ ܦܝܫܠܗ. ܝܥܢܝ، بصراحة ܪܒܐ ܝܠܗ ܐܢܫ̈ܐ ܕܡܬܐ ܚܕܝܐ. ܘܗܫ ܐܝܬ ܒܥܝ، ܝܥܢܝ ܐܝܬ ܐܢܫ̈ܐ ܣܢܝܩܐ ܝܠܗ، ܒܣ ܐܝܟ ܐܡܪܐ ܚܕܟܐ ܗܒܠܗ مجال ܬܐ ܡܬܘ̈ܬܐ ܐܚܪ̈ܢܐ، ܐܝܬ ܒܘܫ ܣܢܝܩܐ ܡܢܘܟܘܢ. ܗܘܠܗ ܐܡܪܐ ܐܚܢܝ ܗܪ ܣܢܝܩܐ ܝܘܚ، ܐܡܝܪܢ ܠܐ، ܐܝܬ ܒܘܫ ܣܢܝܩܐ ܡܢܘܟܘܢ. وإن شاء الله ܪܒܝ ܣܪܟܝܣ ܠܐ مقصر ܡܢ ܟܠܗ، ܘܐܢܫ̈ܐ ܕܡܬܐ ܒܗܝܪܝ ܚܕ ܐܘ ܐܚܪܢܐ، ܡܬܝ ܠܗ ܗܠ ܐܝܓܗ ܕܡܕܒܪܐ ܐܘ ܫܘܠܐ. ܒܠܐ ܪܒܝ ܣܪܟܝܣ، ܝܥܢܝ ܐܚܢܝ ܡܢ ܟܠܗ ܠܒܢ، ܠܐ ܒܣ ܡܢ ܡܚܟܝܬܢ ܘܠܫܢܢ، ܡܢ ܪܘܚܢ، ܝܗܒܚ ܠܗ إن شاء الله ܘܛܠܒܚ ܗܘܐ ܠܗ ܚܝܠܐ ܘܩܘܬܐ ܕܒܗܝܪ ܐܝܐ ܟܠܗ ܡܠܬܐ، ܠܐ ܒܣ ܫܝܣ ܘܡܪܝ ܝܥܩܘܒ، إنما ܡܬܘ̈ܬܐ ܐܚܪ̈ܢܐ ܕܟܠܗ ܬܐ ܕܗܘܚ ܟܠܗ ܚܕܝܢ ܘܫܡܐ ܕܝܗ ܪܝܡ ܓܘ ܕܐܝܐ ܡܠܬܢ ܘܟܠܗ ܕܘܢܝܐ إن شاء الله. ܠܒܐ ܕܬܫܡܫܬܐ ܪܒܬܐ ܬܐ ܟܠܗ ܣܘܪܝܬܘܬܐ، ܫܝܢܝܐ ܐܝܟ ܕܝܘܢܐ ܦܠܚ ܒܟܫܝܪܘܬܐ. ܠܒܐ ܕܬܫܡܫܬܐ ܪܒܬܐ ܩܐ ܟܠܗ ܣܘܪܝܬܘܬܐ، ܫܝܢܝܐ ܐܝܟ ܕܝܘܢܐ ܦܠܚ ܒܟܫܝܪܘܬܐ. ܟܠ ܥܕܢ ܚܙܘܟ ܬܪܥܐ ܦܬܝܚܐ ܬܐ ܟܠ ܣܢܝܩܘܬܐ. ܪܒܐ ܟܦܨܚ ܟܘܬܝܒܐ ܣܢܕܬܐ ܘܗܡ ܣܒܪܢܘܬܐ. ܟܠ ܥܕܢ ܚܙܘܟ ܬܪܥܐ ܦܬܝܚܐ ܬܐ ܟܠ ܣܢܝܩܘܬܐ. ܪܒܐ ܟܦܨܚ ܟܘܬܝܒܐ ܣܢܕܬܐ ܘܗܡ ܣܒܪܢܘܬܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܝܠܗ ܒܒܐ ܡܕܒܪܢܐ ܝܬܘܡ̈ܐ ܘܐܪ̈ܡܠܝܬܐ، ܡܦܨܚ ܐܢܝ ܫܓܘܪ̈ܐ ܐܢ ܕܡܝܟܐ ܒܕܪܓܘܫܝܬܐ. ܝܠܗ ܒܒܐ ܡܕܒܪܢܐ ܝܬܘܡ̈ܐ ܘܐܪ̈ܡܠܝܬܐ، ܬܐ ܨܗܝܐ ܓܡܫܬܐ ܡܝܐ ܡܬܪܝ ܘܝܫܐ ܣܩܘܬܐ. ܒܝܗ ܟܫܩܠܝ ܚܘܠܡܢܐ ܛܠܒܐ ܛܠܐ ܡܠܟܘܬܐ، ܠܣܢܝܩ̈ܐ ܘܥܝܩ̈ܐ ܣܢܕܐ ܓܝܗܒܠ ܠܗ ܒܙܘܕܢܘܬܐ. ܟܪܝܗ ܟܫܩܠܝ ܚܘܠܡܢܐ ܛܠܒܐ ܛܠܐ ܡܠܟܘܬܐ، ܥܝܩ̈ܐ ܟܦܨܚܝ ܘܓܢܩܝ ܓܡܫܒܚܝ ܠܐܠܗܘܬܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܟܠܗ ܝܘܡܬ̈ܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܡܥܡܪ ܥܘܡܪ̈ܐ ܘܥܕܬ̈ܐ، ܚܪܝܒܐ ܕܝܢ ܡܬܘ̈ܬܐ، ܡܩܡ ܒܢܝܢܐ ܣܗܕ̈ܐ، ܡܪܘܐ ܒܝܬܐ ܕܨܠܘ̈ܬܐ، ܡܪܝܐ ܕܢܛܪܬܐ، ܣܒܪܐ ܕܣܘܪܝܬܘܬܐ، ܠܐ ܕܥܣܐ ܐܩܠܐ ܒܟܐܦܐ، ܠܐ ܬܒܥ ܐܘܪܚܐ ܕܥܣܝܬܐ. ܪܒܝ ܣܪܓܝܣ ܐܓܐ، ܒܘܪܟܬܐ ܕܣܘܪܝܬܘܬܐ، ܒܪܟ ܠܗ ܡܠܟܐ ܕܡܠܟ̈ܐ، ܡܦܨܚ ܠܗ ܒܕܐܝܡܘܬܐ. ܪܒܝ ܣܪܓܝܣ ܐܓܐ، ܒܘܪܟܬܐ ܕܣܘܪܝܬܘܬܐ، ܟܬܒ ܫܡܗ ܒܣܦܪܐ ܕܚܝ̈ܐ، ܥܡ ܟܠ ܫܠܝܚ̈ܐ ܕܬܘܕܝܬܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܝܐ ܐܚܘܢܝ، ܩܬܘܟ ܒܝܕܥܐ، ܒܐܝܕܝ ܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܒܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܢܝܢܘܐ ܡܕܝܢܬܝ، ܥܕܬܐ ܚܠܝܬܐ، ܕܡܥ̈ܐ ܕܒܢܘܢ̈ܐ ܠܐ ܒܢܝܬܐ. ܐܝܬ ܠܝ ܓܘܗ ܚܕܐ ܗܝܡܢܬܐ، ܟܘܪܣܝ ܫܡܝܪܐ ܢܚܡܬܐ. ܐܝܬ ܠܝ ܓܘܗ ܚܕܐ ܗܝܡܢܬܐ، ܟܘܪܣܝ ܫܡܝܪܐ ܢܚܡܬܐ.